ຮັບຂອງມາແຕ່ໄທພີ່ນ້ອງ. ນີ້ FC ຝາກຂອງມາໃຫ້ ຊິມາເປີດເບິ່ງນຳກັນເນາະ ວ່າຊິມີອີ່ຫຍັງແດ່ພີ່ນ້ອງ. ນີ້ ອັນນີ້ເອົາໃຫ້ແມ່ນັ່ງ ມາດູດ້ວຍກັນເລີຍວ່າຈະຄືອະໄລ. ສອງກ່ອງເດີພີ່ນ້ອງ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ. ສະບາຍດີ. ມື້ນີ້ກໍມາເປີດກ່ອງກັບແມ່ຫວາເພິ່ນ. ແມ່ມາລຸ້ນນຳກັນວ່າມື້ນີ້ຊິມີຫຍັງ. ມີ FC ສອງທ່ານເນາະ ເພິ່ນຝາກມາໃຫ້ພີ່ນ້ອງ. ອັນນີ້ເປັນ FC ທີ່ໄມ່ປະສົງອອກນາມພີ່ນ້ອງ. ສ່ວນອັນນີ້ກໍເປັນ FC ທີ່ໄມ່ປະສົງອອກນາມເໝືອນກັນພີ່ນ້ອງ. ມາເປີດເບິ່ງນຳກັນເລີຍ ວ່າຈະເປັນອະໄລວັນນີ້. ຝາກມາແຕ່ໃສເນາະ? ຈັງຫວັດອະໄລ? ຜູ້ສົ່ງ ໂອ້ ສົ່ງມາແຕ່ຄອງຫຼວງ ປະທຸມທານີພີ່ນ້ອງ. ຄອງຫຼວງ ບໍ່ແມ່ນບ່ອນນ້ອງນ້ອຍຢູ່ບໍແມ່? ຄອງສົ່ງນ້ຳປະປາບໍ? ປະທຸມທານີວ່າຊັ້ນ. ມາເປີດເບິ່ງນຳກັນເລີຍພີ່ນ້ອງ. กี่กิโลเนี่ย? ຈັກກິໂລ? 2 ກິໂລແມ່. ມາເປີດເບິ່ງນຳກັນເລີຍ. ມັນຄືອະໄລເນຍ? ກ່ອງໃຫຍ່ນະແມ່ເນາະ ແຕ່ວ່າ 2 ໂລ. ຄ່າຝາກກະ 100 ບາດພີ່ນ້ອງ. ຄ່າຝາກຂອງມາແຕ່ໄທເນາະ ແລ້ວແຕ່ນ້ຳໜັກເລີຍ. ອັນນີ້ກະນ້ຳໜັກມັນບໍ່ຫຼາຍ. ໂອ້ ຮູ້ແລ້ວວ່າອີ່ຫຍັງນ້ອງ. ມັນຄື ໂອ້ ພີ່ນ້ອງ ເພິ່ນຝາກມາໃຫ້ແມ່ຫວາ ພີ່ນ້ອງ. ຫຍັງເດ້? ປ້າ ນີ້ ສອງກ່ອງເດີພີ່ນ້ອງ. ນີ້ ເພິ່ນເວົ້າວ່າ ຂອງອັນຝາກມາໃຫ້ແມ່ເພິ່ນພີ່ນ້ອງ. ມາລຸ້ນນຳກັນ ແມ່ຫວາວ່າຊິເປັນຫຍັງເນາະ. ສົງໄສຍັງບໍ່ຮອດ ອີກກ່ອງໜຶ່ງທີ່ວ່າເປັນຂອງຂວັນນະພີ່ນ້ອງ. ມາເປີດດູດ້ວຍກັນເລີຍ. ເພິ່ນວ່າອັນຢູ່ໄທມັນຊິຖືກກວ່າຢູ່ລາວເນາະ ແບບຂອງທີ່ເພິ່ນຝາກມານີ້ພີ່ນ້ອງ. ອູ້ຍ ພີ່ນ້ອງແພັກຢ່າງດີເລີຍ. ວ້າ ອີ່ຫຍັງອັນນີ້ຫະ? ດຽວແກະເບິ່ງກ່ອນເດີແມ່ເດີ. ອີ່ຫຍັງ? ຄືຊິເປັນຢາເດ້. ບໍ? ເຫັນລວກໆ ຄືຊິເປັນຢາ. ຢາຫຍັງເນາະ? ໂອ້ຍ ອີ່ຫຍັງນີ້ພີ່ນ້ອງ? ໄບໂອຊີພລັສ ເປັນເມັດໝາກເຊີຣີແມ່. ວິຕາມິນບີພລັສ ໜຶ່ງເມັດຕໍ່ວັນ. ຜະລິດຕະພັນເສີມອາຫານ ເພິ່ນວ່າ. ໂອ້ ເມັດລະມື້ເນາະ. ຮັບປະທານເປັນວິຕາມິນບຳລຸງ ວິຕາມິນບີແມ່ ວິຕາມິນບີສຳລັບຄົນແກ່. ອັນນີ້ວິຕາມິນໄບໂອພລັສ ວິຕາມິນຄືກັນພີ່ນ້ອງ. ເພິ່ນວ່າແມ່ຫວາເພິ່ນປ່ວຍແລະ ຢາກໃຫ້ກິນວິຕາມິນເສີມ ບໍ່ແມ່ນຢາແມ່. ມັນເປັນແບບວິຕາມິນ ວິຕາມິນເສີມຮ່າງກາຍເນາະ ເຮັດໃຫ້ຮ່າງກາຍເຮົາຟື້ນຟູໄວ ເຮັດໃຫ້ເຮົາກິນຢາຫຍັງມັນກະດີໄວ ສ້ອມແຊມຮ່າງກາຍຂອງເຮົາ. ໂອ້ຍ ດີໃຈເດ້. ຄັກຂະໜາດເລີຍພີ່ນ້ອງ. ຍັງອີກເດີພີ່ນ້ອງ ຍັງບໍ່ເບິດ. ນີ້ ຍັງໄມ່ໝົດນະ. ດຽວເປີດອີກກ່ອນ. ດີໃຈເດ້ ແມ່ວ່າຊິໄດ້ກິນຢາວິຕາມິນ. ອັນນີ້ອະໄລ? ອັນນີ້ນ້ຳຫຍັງພີ່ນ້ອງ? ເໝືອນກາແຟເລີຍ ນ້ຳຕານສູນ. ຄືນ້ຳຫຍັງນໍ? ສານສະກັດຈາກເມັດກາແຟໄມ່ຂົ້ວ. ໂອ້ ກາແຟໄມ່ໃສ່ນ້ຳຕານເນາະພີ່ນ້ອງ ອັນນີ້ນະ ກາແຟ. ມີອີກໜຶ່ງກະປ໋ອງ. ກິນແບບໃດເດ້ເນາະ ຕົວນີ້. ກິນຍັງໄງເນຍ? ບໍ່ມີນ້ຳຕານ ກິນໃຫ້ມີເຫື່ອມີແຮງແລ້ວ. ຈັກວ່າເປັນອັນກາແຟແບບຄົນເຖົ້າບໍ ບໍ່ໃສ່ນ້ຳຕານ. ບໍ່ໃສ່ນ້ຳຕານ ມັນເປັນຄົນເບົາຫວານກິນໄດ້. ອັນນີ້ກະບໍ່ຮູ້ຄືກັນເດ້ພີ່ນ້ອງ ດຽວຈັ່ງຖາມເພິ່ນເນາະ. ເອົາແມ່ຈັບໄວ້. ນີ້ ເອົາແມ່ຈັບໃສ່ກ່ອງນີ້ໄວ້ເລີຍ. ຍັງໄມ່ໝົດເດີແມ່ຫວາ. ນີ້ ອັນນີ້ຄື ແມ່ເຈົ້າຄືຊິຄຸ້ນໆຢູ່ເນາະ ອັນນີ້ຫະ. ຄຸ້ນໆບໍ່ແມ່ ກ່ອງອັນນີ້ຫະ? ຄຸ້ນໆແບບໃດ? ເໝືອນ FC ເຄີຍຝາກໃຫ້ແມ່ຕອນທີ່ແມ່ປ່ວຍຮອບນັ້ນ. ຢ້ານແບບກິນໃຫ້ມີເຫື່ອມີແຮງຕອນນັ້ນເດ້. ແມ່ນ ອັນນັ້ນແຫຼະ. ຄືເພິ່ນເວົ້າວ່າກິນເພື່ອສ້ອມແຊມຮ່າງກາຍ ທາງໃນເຮົາຫັ້ນນະແມ່ ຮ່າງກາຍເຮົາແຂງແຮງ ມັນກະຕ້ານເຊື້ອໂລກໄດ້ດີ ແລ້ວກະມັນດີໄວວ່າຊັ້ນຊະ ເພິ່ນເວົ້າຫະ. ເວລາເຮົາກິນເສີມວິຕາມິນໂປຣຕີນ ອັນນີ້ຄື ວ້າວ ອັນນີ້ຄືໂປຣຕີນເດີພີ່ນ້ອງ ໂປຣຕີນຈາກຖົ່ວເຫຼືອງນີ້. ຕອນນັ້ນກວດນ້ອຍແມ່ເນາະ. ເອີ ຕອນນັ້ນນ້ອຍເດ້. ມາຮອດນີ້ກວດໃຫຍ່ເລີຍ. ບໍ່ແມ່ນເພິ່ນນີ້ບໍ່ຝາກໃຫ້ເນາະພີ່ນ້ອງ ຮອບກ່ອນຫັ້ນນະ. ແລ້ວເບິ່ງຊື່ເພິ່ນ ນີ້ແມ່ ໂປຣຕີນຈາກຖົ່ວເຫຼືອງ ບໍ່ມີນ້ຳຕານເດີ. ແມ່ວ່າກິນໄດ້ພີ່ນ້ອງ ມີບ່ວງມາໃຫ້ນຳ. ນີ້ ເອົາແມ່ ບໍ່ແບບນີ້ໄດ໋ ແບບນັ້ນບໍ່ມີໃບ ບໍ່ມີອັນນີ້ ອັນນີ້ໄດ້ກ່ອງກໍບໍ່ຄືໄດ໋. ອັນນັ້ນກ່ອງນ້ອຍ ເປັນຖົ່ວລັນເຕົາໂຕນະຄະ. ອັນນັ້ນຫາເປັນຖົ່ວລັນເຕົານະແມ່ເນາະ. ອັນນີ້ກໍເປັນຖົ່ວລັນເຕົາ ແຕ່ວ່າມັນຊິມີຖົ່ວເຫຼືອງກັບຂ້າວບາເລ່ດ້ວຍ. ກິນ ຄັກອີ່ຫຼີ. ກິນໃສ່ນ້ຳລາວບໍ່ລູກ ຫຼືວ່າກິນ ເບິ່ງແມ່ ເຮົາເບິ່ງໃຫ້ກ່ອນ. ສ່ວນປະກອບສຳຄັນ ໂປຣຕີນຈາກຖົ່ວເຫຼືອງ ໂປຣຕີນຈາກຂ້າວສາລີ ໂປຣຕີນຈາກຖົ່ວລັນເຕົາ. ໂປຣຕີນມີບົດບາດສຳຄັນໃນແຕ່ລະວັນ ເຮົາຈຳເປັນຕ້ອງຮັບປະທານໂປຣຕີນພຽງພໍຕໍ່ວັນ ຕາມຄວາມຕ້ອງການຂອງຮ່າງກາຍ ເພື່ອຮ່າງກາຍທີ່ແຂງແຮງ. ກິນຕອນເຊົ້າ ແລ້ວກໍແລງອ່ານເລີຍ. ວິທີຮັບປະທານ ຮັບປະທານວັນລະສອງຊ້ອນຕວງ ນີ້ແຫຼະ ສອງບ່ວງອັນນີ້ ສອງບ່ວງຕັກອັນນີ້. ເຊົ້າແລງບໍ່ໄດ້ກິນ ເຊົ້າລະຢາ ປະສົມກັບນ້ຳເຢັນ. ໂອ້ຍ ສະບາຍເນາະ. ແມ່ ປະສົມນ້ຳເຢັນກິນ ຄືຊິຄັກເນາະພີ່ນ້ອງ ແບບບໍ່ຕ້ອງໃສ່ນ້ຳຮ້ອນຫັ້ນນະ. ເບິ່ງ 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 ລູກອອກໃໝ່ ອອກໃໝ່ ໝານ້ອຍພີ່ນ້ອງ ເບິ່ງ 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 ກັດຂະຍຸງບໍ່ໄດ້ກັງແລ້ວ. ເບິ່ງ ປະສົມໃສ່ນ້ຳເຢັນ 400 ມິນລີລິດ ຍັງໃຊ້ກັບປະສົມອາຫານ ແລະ ເຄື່ອງດື່ມ. ປະສົມກັບອາຫານກໍໄດ້ ປະສົມນ້ຳກໍໄດ້. ມັນກັດໄດ ໝານ້ອຍດື້ໆ ພີ່ນ້ອງ. ກັດຂາ. ຖ້າແມ່ ກະປຸກນີ້ຫັ້ນນະ. ເອີ ເບິດຢາກໍໃຊ້ໄດ້. ບໍ່ ກິນໄດ້ເລີຍ ອັນນັ້ນບໍ່ແມ່ນຢາ ມັນເປັນໂປຣຕີນເສີມ ພີ່ນ້ອງ ນີ້ກິນໄດ້ເລີຍ. ເອີ ມັນບໍ່ແມ່ນຢາເດ້ແມ່. ຂອງເສີມ ອັນນ່າ ເສີມຮ່າງກາຍ ໃຫ້ແຂງແຮງ. ລ້າງຫາຍວ່າ ລ້າງກາຍ. ດຽວຖາມເພິ່ນກ່ອນ ຈະເປັນກາແຟວ່າຊັ້ນ. ຄົນເຖົ້າບໍ່ ຫຼືຄົນໜຸ່ມລະ ບໍ່ມີນ້ຳຕານ ເນາະ. ຄືຊິແມ່ນກາເຟແມ່ກິນໄດ້ອັນນີ້. ກາເຟກໍຈະຊິກິນເຮັດຫຍັງແມ່ວ່າກໍໄດ້ພີ່ນ້ອງ. ຢາກວ່າແນວບໍ່ໄດ້ເສີມ ຫຼືວ່າໃຫ້ນ້ອງໂຕກຽວກິນບໍ່ພີ່ນ້ອງ. ຍັງເດີພີ່ນ້ອງ ຍັງອີກກ່ອງນີ້ກໍເປັນ FC ອີກທ່ານໜຶ່ງທີ່ເພິ່ນບໍ່ປະສົງອອກນາມເນາະ. ເຮົາຊິມາເປີດເບິ່ງນຳກັນເລີຍ. ໂອ້ ກ່ອງຫຍັງເນາະ? ວ້າວ ແມ່ ກ່ອງຫຍັງອັນນີ້? ຄັກແທ້ພີ່ນ້ອງ. ເຫັນຂ້າງໃນບໍ່ຮູ້. ດຽວເປີດເບິ່ງກ່ອນເດີ. ໂອ້ ກ່ອງຄັກເນາະ. ວ້າວ ອຸ້ຍ ພີ່ນ້ອງ ວ້າວ ມັນຄືອະໄລ? ມັນຄືອະໄລ? ອຸ້ຍ ແມ່ ມັນຄືເລື່ອຍ. ນີ້ ເປັນເລື່ອຍຄືເຮົາ ອັນ ສັ່ງຊື້ມາຕອນນັ້ນເລີຍເນາະພີ່ນ້ອງ, ແຕ່ວ່າອັນນີ້ຄືຄັກກວ່າ ມັນມີແບັດສອງກ້ອນ. ຕອນນັ້ນມັນເພໄວ ເພແລ້ວຕອນນັ້ນ. ອັນນີ້ມີແບັດສອງກ້ອນ. ຄັກ ແມ່ວ່າຄິດວ່າ ປ້າ ເລື່ອຍອັນນີ້ເພແລ້ວເຮັດຈັ່ງໃດວະ ຄືເພິ່ນຮູ້ໃຈນີ້ແຫຼະ ເນາະ. ເອີ ປ້າ ພີ່ນ້ອງຊິໄດ້ເລື່ອຍຕັດຟືນລະເດີບາດນີ້ຫາ. ຕັດຟືນແລ້ວບາດນີ້. ຄັກຂະໜາດໃດນີ້. ອັນນີ້ອະໄລອະພີ່ນ້ອງ? ມີສອງຖົງ. ອຸ້ຍ ແມ່ໂສ້ ມີໂສ້ສອງອັນ ດີຂະໜາດເລີຍພີ່ນ້ອງ. ແຕ່ປະເພດມີໂຕໜຶ່ງ. ເອີ ແມ່ນ ໂຕນັ້ນພັດມີໂສ້ອັນດຽວເນາະ. ໂຕທີ່ເຮົາຊື້ມາ ອັນນີ້ຄືຄັກແທ້ເດ້ພີ່ນ້ອງ. ອັນນີ້ເພິ່ນເອົາອັນໃຫ້ເຮົາໃສ່ເອງ. ນີ້ພີ່ນ້ອງ ໃບເລື່ອຍ ປ້າ ຄັກນະແມ່ເນາະ. ຊິບໍ່ໄດ້ເມື່ອຍຕັດຟືນແລ້ວເນາະ ໂຕກຽວພີ່ນ້ອງ. ແມ່ວ່າກໍບອກໃຫ້ໄປຕັດຕົ້ນຂີ້ເຫຼັກຢູ່ອັນທາງສົ້ນນັ້ນຢູ່. ຄັນມີເລື່ອຍອັນນີ້ກໍ ໂອ້ຍ ສະບາຍເລີຍ ໄປຕັດຄົນດຽວກໍໄດ້. ຕົກລະດູເດືອນ 6 ກໍຂົນຟືນເຂົ້າມາແລ້ວບາດນີ້ ຕັດເຂົ້າມາແລ້ວ. ພໍດີເຮົາຕັດແລ້ວກໍຂີ້ເຫຼັກປົງນະແມ່ເນາະ ຕົ້ນຂີ້ເຫຼັກເດ້ພີ່ນ້ອງ. ກ້ອນແບັດສອງກ້ອນ ພີ່ນ້ອງລອງໃສ່ເບິ່ງ. ອັນນີ້ ເບົາໆເລີຍແມ່ ພໍດີຕັດ. ບໍ່ໄດ້ໜັກເດ້ພີ່ນ້ອງ ຄັກຂະໜາດເລີຍ. ດຽວໃບເລື່ອຍກໍຊິລອງປະກອບໃສ່ເອງ. ແຕ່ວ່າຕັດ ໂອ້ຍ ໂດນຊ່ຳນີ້ກໍເປັນ 10 ກວ່າບາດຈັ່ງຊິຂາດ. ຄືເຮົາໄປຕັດນະ ເຮົາໃຊ້ພ້າເນາະພີ່ນ້ອງ ເວລາເຮົາຕັດເຮົາກໍແບບເມື່ອຍລ່ອຍເບິດເລີຍແຂນນີ້ນະພີ່ນ້ອງ. ມື້ນັ້ນກໍໄປຕັດມະຂາມເນາະ ໄປເອົາມະຂາມກັບແມ່ຫວາ ຕັດກິ່ງມະຂາມເບິດແຮງເລີຍພີ່ນ້ອງ ແບບພ້າມັນໜັກເນາະ ຕັດເພື່ອຊິຂາດ. ຂະໜາດວ່າບໍ່ໄດ້ຕັດຫຼາຍເດ້ຫະ ຕັດຟືນແຮງເມື່ອຍເລີຍ ແບບວ່າມັນລ່ອຍ. ຖ້າວ່າເຮົາມີເລື່ອຍອັນນີ້ນະ ຄັກເລີຍນີ້ແມ່ ເຮົາໄປຕັດເປັນທ່ອນເປັນທ່ອນມາໄວ້ເລີຍນີ້ ສະບາຍ. ໂອ້ຍ ຄັກໆໆແຮງພີ່ນ້ອງ. ມີອັນນີ້ພ້ອມເດ້ແມ່ ອັນນີ້ຄືເອົາໄວ້ຢອດໂສ້. ປາໂທ້ ຊອບມາກນ້ອງໂຕກຽວ. ຊື້ແນວແບບນີ້ແຫຼະດີເນາະພີ່ນ້ອງ ມັນມີປະໂຫຍດ ເຮົາໄດ້ໃຊ້ງານຈິງໆເລີຍອັນນີ້ຫະ. ແບບວ່າມັນເປັນເຄື່ອງທຸ່ນແຮງນະແມ່ເນາະ ທຸ່ນແຮງຂອງເຮົາ ເວລາເຮົາໄປຕັດຟືນຕັດຫຍັງ ເຮົາກໍຈັ່ງໄດ້ບໍ່ອອກແຮງຫຼາຍນະພີ່ນ້ອງ ມັນກະຊິບໍ່ເມື່ອຍແຮງນະແມ່ເນາະ. ອັນນີ້ຕັ້ງຄັກເນາະແມ່ ກ່ອງມັນເນາະ. ຫາ ຄືເອົາເຂົ້າບໍ່ໄດ້. ຄັກອີ່ຫຼີ. ຈັກມັນຢູ່ແບບໃດແຫຼະ. ຂອງມາແຕ່ຈີນ ບໍ່ໄດ້ມາແຕ່ໄທ. ຂອງໄທໃດ໋. ໄທ ມາແຕ່ໄທ. ມີສາຍສາກ ອັນນີ້ສາກອັນແບັດເຕີຣີເພິ່ນເນາະພີ່ນ້ອງ. ນີ້ ມັນເບິດກະສາກເອົາ. ເບິດກະສາກເອົາ. ມີສອງກ້ອນ ຄືສອງກ້ອນ ກ້ອນໜຶ່ງນະໃຊ້ໄດ້ 3 ຫາ 6 ຊົ່ວໂມງແມ່. ແລະ ສາກຕໍ່ໄວ້ເນາະ. ແມ່ນ ຄືມັນເບິດເນາະ ເຮົາໄປຕັດຟືນ ເຮົາກໍສາມາດປ່ຽນເປັນໂຕນີ້ໄດ້ເນາະ. ສອງກ້ອນກໍພໍດີເປັນ 12 ຊົ່ວໂມງ. ອ່ານສາກໄວ້ສາກ່ອນກ້ອນໜຶ່ງ. ສາກໄວ້ ເຮົາກໍຊິສາກໄວ້ເລີຍນີ້ຫະ. ມັນຈັ່ງຊິທົນ. ມັນກໍຊິສາກໄວ້ເລີຍ. ເອົາລົງກ່ອງໄວ້. ໂອ້ຍ ຮັກສາດີໆແຫຼະພີ່ນ້ອງ ບັດນີ້ຫະ. ບໍ່ໃຫ້ມັນເພເນາະ ເພາະວ່າເຮົາຕ້ອງໄດ້ໃຊ້ຕະຫຼອດໄດ໋ ເຄື່ອງອັນນີ້ຫັ້ນນະແມ່ເນາະ. ເວລາ ດັງຕະຫຼອດ. ເວລາທີ່ເຮົາແບບໄປຫາຟືນແບບນີ້ ອຸ້ຍ ໄປຕັດໄມ້ອັນນັ້ນແຫຼະ ໄມ້ອັນທີ່ວ່າເຮົາໄປຕັດກັບນ້ອງນ້ອຍນະພີ່ນ້ອງ ໄມ້ຫຍັງວະ ມະມ່ວງຫິມະພານນະ. ຄັກແທ້ນີ້. ຄັກລະຈອດເອົາ ເນາະ. ຕັດໄມ້ດິບຫະ ຄັກກວ່າຕັດໄມ້ຕາຍເດ້ພີ່ນ້ອງ. ມັນຮູ້ສຶກວ່າມັນຄັກ ມັນຊຸ່ມໆຫັ້ນນະ ເວລາເຮົາຕັດແລ້ວມັນຄັກຫັ້ນນະ. ນີ້ ດີໃຈຂະໜາດເລີຍພີ່ນ້ອງ ມື້ນີ້ແມ່ຫວາກໍໄດ້ວິຕາມິນເສີມຮ່າງກາຍ ແລ້ວກໍໄດ້ໂປຣຕີນເນາະພີ່ນ້ອງ. ເພິ່ນເວົ້າວ່າຢູ່ໄທນະມັນຖືກກວ່າຢູ່ລາວ ເພາະວ່າເພິ່ນນະເປັນສະມາຊິກຂອງອັນ ຖືກກໍແພງເຕີບ ຂອງຮ້ານທີ່ເພິ່ນຊື້. ແພງໃດ໋ແມ່ເອີຍ ແພງໃດ໋ ແພງເຕີບ. ບໍ່ໄດ້ກິນແລ້ວ ວ່າທາງພີ່ນ້ອງ FC ບໍ່ຊື້ໃຫ້ ນີ້ລະເບີ ເປັນມາໄດ້ ແມ່ກໍດີມານຳພີ່ນ້ອງ FC. ຄືຮອບນັ້ນນະແມ່ເປັນໜັກເນາະ ໃຫ້ກຳລັງໃຈ. ແມ່ເປັນໜັກ ຄວາມກິນລອກບຳລຸງແນວນີ້ແຫຼະນີ້ຫາ ແມ່ດີໃຈແລ້ວບາດນີ້. ຮອບກ່ອນກໍແມ່ເປັນໜັກ ແບບວ່າສູບຜອມແຮງເນາະພີ່ນ້ອງ ຕອນທີ່ມາແຕ່ໂຮງບານໃໝ່ໆ FC ເພິ່ນກໍຝາກອັນໂປຣຕີນແບບນີ້ລະມາໃຫ້ເສີມຮ່າງກາຍ ແມ່ຫວາກໍໄຄມາ ໄຄມາເນາະພີ່ນ້ອງ ແລ້ວກໍດີແຂງແຮງຄືເກົ່າ. ຕອນນັ້ນສອງກ່ອງ ສາມກ່ອງໄດ້ແລ້ວນະ. ແຕ່ວ່າກ່ອງນ້ອຍ ອັນນີ້ກ່ອງໃຫຍ່ ອັນນີ້. ພີ່ນ້ອງ ຄັກຂະໜາດເລີຍ ຮູ້ສຶກດີໃຈແຮງ ມື້ນີ້ຮູ້ສຶກຂອບບຸນຂອບຄຸນພີ່ FC ທັງສອງທ່ານຫຼາຍໆເດີ ທີ່ເພິ່ນຝາກວິຕາມິນມາໃຫ້ແມ່ຫວາ ແລ້ວກະຊື້ເລື່ອຍໃຫ້ເນາະພີ່ນ້ອງ. ຂໍຂອບບຸນຂອບຄຸນຫຼາຍໆເດີ ຂໍໃຫ້ພີ່ FC ບຸນຄ້ຳນຳຍູ້ ສຸຂະພາບຮ່າງກາຍແຂງແຮງ ຂໍໃຫ້ລ່ຳລວຍ ລ່ຳລວຍຂຶ້ນກວ່າເກົ່າເດີ ເງິນໄຫຼກອງທອງໄຫຼມາເດີ ສາທຸ ຂອບຄຸນຫຼາຍໆ. ແມ່ກະຊື້ຂອງບຳລຸງຮ່າງກາຍມາໃຫ້ແມ່ ແລ້ວກະໃຫ້ມີຄວາມສຸກຄວາມຈະເລີນຫຼາຍໆເດີ ປາດຖະໜາສິ່ງໃດໃຫ້ໄດ້ສິ່ງນັ້ນເດີ ໃຫ້ມີຄວາມສຸກກາຍສະບາຍໃຈ ຊື້ໃຫ້ແມ່ຫວາ ແລ້ວກະຊື້ໃຫ້ແມ່ຫວາມື້ເຊົ້າມື້ແລງ ເງິນໄຫຼເຂົ້າກະເປົາແໜ້ນອັ່ງເດີ ອາຍຸໝັ້ນຂວັນຍືນ ເດີນທາງໄປໃສກະແຄ້ວຄາດປອດໄພ ມີແຕ່ອາຍຸໝັ້ນຂວັນຍືນເດີ ສາ ສາທຸ ສາທຸ ຄັກຂະໜາດເລີຍມື້ນີ້ພີ່ນ້ອງ ດີໃຈແຮງ ນ້ອງໂຕກຽວກັບແມ່ຫວາເນາະ. ແມ່ກໍຊິໄດ້ກິນມື້ນີ້ແລ້ວນີ້. ອັນ ກິນຕອນໃດເນາະ? ກິນໄດ້ເລີຍ ເພາະວ່າມັນບໍ່ມີນ້ຳຕານເນາະ. ແມ່ເພິ່ນກໍເມື່ອຍໆ ນ້ອງໂຕກຽວກໍຊື້ນົມ ອັນ ນົມເດັກນ້ອຍນະພີ່ນ້ອງ ທີ່ມັນມີວິຕາມິນ ວິຕາມິນແບບ 3 6 9 ບຳລຸງສະໝອງ ບຳລຸງກະດູກ ບຳລຸງຮ່າງກາຍເນາະ. ຂອງເດັກນ້ອຍນະ ວິຕາມິນຫຼາຍ ອ່ານເບິ່ງພີ່ນ້ອງ ເປັນລົດຈືດໄໝເນາະ ຄັກເນາະ ນົມກະ ໂຈມເຂົ້າໃຫ້ແມ່ເດີ ມາ ແມ່ຫວາໂຈມໄມ່ໄດ້ພີ່ນ້ອງເອີຍ. ເອົ້າ ສຳລັບຄລິບນີ້ ຝາກພໍ່ແມ່ພີ່ນ້ອງເດີ ກົດໄລ ກົດຕິດຕາມ ກົດແຊ ແລະທີ່ສຳຄັນບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າເດີ. ສະບາຍດີ ສະບາຍດີ ບາຍບາຍ.